ສະຫວັດດີຄັບ ຜົມຜູ້ຊ່ວຍສາດສະດາຈານ ສຸລັດ ບຸນຊົງ ຜູ້ອຳນວຍການວິທະຍາໄລເພາະຊ່າງຄັບ. ຄຳວ່າເພາະຊ່າງໄດ້ຮັບພະລາຊະທານນາມຈາກພະບາດສົມເດັດພະມົງກຸດເກ້າເຈົ້າຢູ່ຫົວ ໃນວາລະທີ່ສະເດັດພະລາຊະດຳເນີນມາເປີດໂຮງຮຽນເພາະຊ່າງ ໃນວັນທີ 7 ມົກກະລາ ພ.ສ. 2456 ສືບເນື່ອງຈາກງານສະເຫຼີມພະຊົນພັນສາ ໃນການທີ່ໂຮງຮຽນເພາະຊ່າງໄດ້ຮັບພະລາຊະທານນາມ ໃຫ້ກຳເນີດຈາກພະບາດສົມເດັດພະມົງກຸດເກ້າເຈົ້າຢູ່ຫົວ ກໍເພາະພະລາຊະດຳລິໃນພະບາດສົມເດັດພະມົງກຸດເກ້າເຈົ້າຢູ່ຫົວ ຊຶ່ງຊົງຫ່ວງໃຍງານສິລະປະງານຊ່າງໄທ ທີ່ຈະຖືກອິດທິພົນຂອງສິລະປະຕ່າງຊາດ ໂດຍສະເພາະຢ່າງຍິ່ງສິລະປະວັດທະນະທຳຕາເວັນຕົກທີ່ເຂົ້າມາເຜີຍແຜ່ ແລະ ຄອບງຳ ອາດຈະມີການເສື່ອມສູນໄດ້ ຈຶ່ງມີພະລາຊະປະສົງທີ່ຈະທຳນຸບຳລຸງສິລະປະງານຊ່າງຂອງໄທໃຫ້ພັດທະນາສືບເນື່ອງຕໍ່ໄປ. ປັດຈຸບັນວິທະຍາໄລເພາະຊ່າງຈັດການຮຽນການສອນດ້ານງານສິລະປະກຳ ຄອບຄຸມທັງລະດັບປະລິນຍາຕີ ແລະ ລະດັບປະລິນຍາໂທ, ໂດຍສະເພາະລະດັບປະລິນຍາຕີເປັນຫຼັກສູດ 4 ປີ, ເປີດການຮຽນການສອນທັງພາກປົກກະຕິ ແລະ ພາກສົມທົບ, ຊຶ່ງຮັບນັກສຶກສາຜູ້ສຳເລັດການສຶກສາໃນລະດັບມັດທະຍົມສຶກສາຕອນປາຍ, ປະກາສະນີຍະບັດຊັ້ນວິຊາຊີບ ຫຼື ຫຼັກສູດທຽບເທົ່າທີ່ຜ່ານການຄັດເລືອກແບບຮັບຕົງ, ຊຶ່ງສາຂາວິຊາຈະມີເກນການທົດສອບທີ່ແຕກຕ່າງກັນ, ຄອບຄຸມທັງພາກທິດສະດີ, ພາກປະຕິບັດ ແລະ ການສອບສຳພາດ, ໂດຍມີຫຼັກສູດທີ່ເປີດສອນທັງໝົດ 14 ສາຂາວິຊາ ແລະ ມີຫຼັກສູດພາກສົມທົບສອງຫຼັກສູດ ຄື ຫຼັກສູດອອກແບບນິເທດສິນ ແລະ ຫຼັກສູດສິລະປະການຖ່າຍພາບ, ຫຼັກສູດປະລິນຍາໂທໜຶ່ງຫຼັກສູດ ສາຂາວິຊາສິລະປະການອອກແບບ. ຫຼັກສູດສາຂາທັງ 14 ສາຂາວິຊາມີດັ່ງຕໍ່ໄປນີ້: ໜຶ່ງ ສາຂາຈິດຕະກຳໄທ, ສອງ ສາຂາວິຊາປະຕິມາກຳໄທ, ສາມ ສາຂາວິຊາຫັດຖະສິນ, ສີ່ ສາຂາວິຊາສິລະປະສຶກສາ, ຫ້າ ສາຂາຈິດຕະກຳ, ຫົກ ສາຂາວິຊາປະຕິມາກຳ, ເຈັດ ສາຂາສິລະປະພາບພິມ, ແປດ ສາຂາວິຊາອອກແບບນິເທດສິນ, ເກົ້າ ສາຂາວິຊາອອກແບບຜະລິດຕະພັນ, 10 ສາຂາວິຊາອອກແບບພາຍໃນ, 11 ສາຂາວິຊາການຖ່າຍພາບ, 12 ສາຂາວິຊາຫັດຖະກຳສ້າງສັນ, 13 ສາຂາວິຊາເຊຣາມິກ, 14 ສາຂາວິຊາເຄື່ອງປະດັບອັນຍະມະນີ ແລະ ໂລຫະຮູບປະພັນ. ວິທະຍາໄລເພາະຊ່າງສອນໃນດ້ານສິລະປະ ທີ່ເປັນສະຖາບັນການສຶກສາທີ່ເປີດມາຍາວນານ, ປັດຈຸບັນມີອາຍຸ 113 ປີ, ຊຶ່ງໃນປີໜ້າ 2570 ເຮົາກໍຈະມີອາຍຸຂອງວິທະຍາໄລເພາະຊ່າງ 114 ປີ, ເປັນສະຖາບັນສິລະປະທີ່ເກົ່າແກ່ທີ່ສຸດໃນປະເທດໄທ. ເຮົາສ້າງສົມປະສົບການໃຫ້ກັບບຸກຄະລາກອນ, ຄະນາຈານ ເພື່ອຖ່າຍທອດຄວາມຮູ້ ຄວາມສາມາດໃຫ້ສູ່ນັກສຶກສາ ເພື່ອເປັນນັກສຶກສາທີ່ສາມາດອອກໄປປະຕິບັດອາຊີບ ຫຼື ໄປປະກອບການກິດຈະກຳຕ່າງໆ ແລະ ສາມາດເປັນສິລະປິນຂອງຕົນເອງໄດ້ ຕາມແນວຄິດສ້າງສັນຕ່າງໆ ທີ່ນັກສຶກສາໄດ້ຮັບຄວາມຮູ້ ຄວາມສາມາດ ແລະ ປະສົບການຈາກການຮຽນການສອນຂອງວິທະຍາໄລເພາະຊ່າງ. ຂໍເຊີນຊວນໃຫ້ນັກສຶກສາທີ່ເຂົ້າມາສຶກສາໃນວິທະຍາໄລເພາະຊ່າງແຫ່ງນີ້ ຈົ່ງສຶກສາຄວາມຮູ້ ແລະ ປະສົບການຈາກຄະນາຈານ, ຄູບາອາຈານ ເພື່ອເປັນຄວາມຮູ້ຄວາມສາມາດ ເພື່ອຈະໄປຕໍ່ຍອດໃຫ້ກັບຕົວເອງ ແລະ ເປັນສິລະປິນ ຫຼື ຜູ້ມີສິລະປະວັດທະນະທຳ ເພື່ອດຳລົງໄວ້ໃນສິລະປະກຳຂອງປະເທດຊາດຕໍ່ໄປ. ຂອບຄຸນຄັບ.